完了吧？累。呀，啊，有出来中了，也这么看路。了吧？丢了吧？没照顾，还照顾了，念六。你要嘛出来多少的？你要嘛出来？要两百米啊不？看看没来。这个工作的话，你啊，这个怎么接？加油啊！累。来，五八。加油啊！累。哎，加油啊！累。嗯，有咱们的。加油啊！累。好看，不错的。
ခုနပွဲကမော်လမြိုင်နိုင်တော့ပါလေအဲ့လိစော့ပါတယ်စိတ်မပါဘူးတရားယူပါလေဟမ်ဟိုပါဆိုကြည့်မေးပိုက်ပေါ်တင်ရမှာလေဘာလို့လူစီလိုက်ဖို့တဲ့ဒါမတ်ကြီးကမတ်ကြီးကဟာနာလေးပါနော်ခွေးကြီးလေးတွေစုနေလို့အမဘလောက်ကြီးလဲ54ပါဆော့他要没加来的ใส่เนาะ5 54ป่ะเฮ้ย5 ป่ะเออเลิกละดีๆป่ะกูเอ้ยไว้ก่อน
Fight over. ကျွန်တော်ကလည်းစွတ်ကြည့်ပါဘေးပါဦးကွေစက်ပွဲလေးကိုကြီးလေးတွေစုခိုင်းနေတယ်ဟာဟာဟေ့ကျန်းလာပြီလား280တိမ့်ထားတယ်ကအောင်းနေဗျာနော်ဖိုက်ဟောပါဒီအရီမာဟေစစ်ဖိုက်ဖြစ်သွားပြီနော်စစ်စစ်အနေနဲ့နောက်တစ်ခါစီလာလီကြီးဟာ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 ရယူပါဟေးစစ်ဖိုက်ပါကိုကြီးပါရယူပါဟေး7 5ပါဆက်ထားဆက်ထားပါကိုကြီးပါရယူပါဟေးไป7มา7มาลาลา7เราไม่เอามันอย่าอยู่มาเฮ้ยทำเลยทำเลยเรามาทำทำเลยเราจะทำให้นุ่นยินาเราเพื่อนเราหนูยินาเราหรือไม่แล้วใจเขาเหมือนแน่เองแค่ไหนไม่รู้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 ကိုယ်တည်းနေမကောင်းလို့ရက်ရွှေ့တာပါလေကျွန်တော်ပြန်ကြည့်ညာပြပါမယ်ဘုံသားညုံစားပုံမိလားสับิชิงยายวาเฮ้ยวาเฮ้ยชาวชาวเลยจะทําวะเนี่ยตัวเรากว่าออดก้อนเนี่ยยายวาไป7มาเฮ้ยเฮ้ยไป7มา7
5-7吗？ 7-5吧，8-5ဖြစ်သွားပြန်တော့သူတိုင်အနိုင်တလုံးမိသွားခဲ့ပါလေ。 好嘞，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 好
是吧？ 好的，然后我啊，手机啊，白穿的了嘛，图哪呢？来，是吧？来，是吧？加油啊！来。
လက်စစ်ဖြစ်သွားပြီเนาะအားရအလဲဘန်းစစ်ပါစပါလေမင်းတော့တပေါင်းစုကျော်တဲခုကမှအီတာပါအေးပါခင်ဗျာချိတ်ခတ်ကောင်းတယ်ဟေးကျော်ကြောင်ရေဟိုပါဘုကလေးပြည်နေကျွန်တော်ဆက်လာဒီကလေးပြည်နေပါဘာလဲတော့မဟုတ်ဘူးဟေးပါပါကျော်သားကျော်သားကျော်သားပြည်ပါလားငါတို့ကလေးပြည်7 1 ma 17 ma yayi ba le ဟုတ်တယ်ဗျာဟုတ်ကဲ့ရပါဦးကြားလို့ဟုတ်ရပါဘူးဟေးရပါဟေးလေးနက်ခဲ့တာကနက်ခဲ့တာကနက်ဟေ့တွဲပသွားရနော်
ี้นี่มันต้องใช่ไหมตัวอยู่อ่ะเนาะตัวก็อ่ําไล่ล่ะอยู่ตัว11มาได้ไปดิล่ะอาวิโกลงมาให้เซเว่นกันดิโลนี่อายุวาดีใจนี่เฮ้ขอให้ครับที่อ่ะที่ละที่ละแกมี่เฮ้ก้าวรู้มาตัว11มาก็ไหนซุรุไหนตัวเลยเปียเนาะมาเจบ้วยเปลี่ยนชีดีไอ้บ้วยจริงๆใช่อ่ะพี่บ้วยอ่ะเมนป่าเนี่ยนี่ก็ต้องก่อนป่าอย่าแม้ลูกโบย11 12 โอเคอาร์เดบวยเลยล้วนมาป่ะเนาะเฮ้ยโมมาอันนี้มีมีเฮ้ยเฮ้ยชาดีเว้ยเฮ้ยเอาเลยเอาเลยมาดิอ่ะเอ๊ะ11มาโมเว้ยตอนไหนซูเสียอยู่เว้ยฉุกจี้ชูจีตุดาเว้ยเนาะมาจีเว้ยนี่ได้มั้ยเนี่ยเฮ้ย
ဘာတွေဖြစ်နေကြတာလဲဟုတ်ဝမ်းပါမကွိုက်ဝမ်းဖြစ်သွားခဲ့ပြီနော်ဆုံးသွားခဲ့ပြီနော်ကျွန်တော်တို့နှစ်သုံးပွဲမှာတော့တူတာတို့ပြန်လဲအနိုင်ရရှိခဲ့ပြီနော်တူတူပွဲရှိပါသေးနော်မကြေပွဲလွင့်ပြီမယ်နော်အားလုံးပဲကျွန်တော်ပေးလေးရ like and share လေးနဲ့အကူအညီပေးကြပါအောင်ညီတို့